ກາບສະບາຍດີ ໂອ້ຍ ຊິຕາຕຸບຕາໂປະແທ້ພີ່ນ້ອງ. ກາບສະບາຍດີຕອນເຊົ້າໆກັນແລ້ວກັນພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງບ້ານພີ່ນ້ອງເດີ. ຕອນນີ້ກັນໜີແຕ່ໄຮ່ນາພີ່ນ້ອງ ເຫັນຊິເພິ່ນໄດ້ເຫັດມື້ວານນີ້ ແລ້ວກໍຫອບສັງຂານມາຈ້າ ແຕ່ວ່າແຕ່ເກັບຈັກດອກຈັກໃດ ແຕ່ວ່າຍັງໄມ່ເຫັນຈ້າເນາະ. ໄປພີ່ນ້ອງເອີຍ ກໍຈັ່ງໄປ ໂອ້ຍ ກໍຈະໄປລຸ້ນນຳກັນກັນແລ້ວກັນວ່າເຮົາຊິໄດ້ຈັກດອກເນາະພີ່ນ້ອງເນາະ. ທຸງຢາງຈ້ານະ ເຫັນອະໄລໄໝຈ້າທຸກຄົນ? ອີເຫຼືອງໆເນີ້ຍ ອີສົ້ມໆນີ້ຈ້າ ສອງດອກພີ່ນ້ອງຈ້າ ສອງດອກ ສອງດອກເຈີນເທີນຢູ່ພີ່ນ້ອງ ນີ້ຈ້າ. ເອົາກັນເດີພີ່ນ້ອງເດີ ນີ້ ຈັກກິນ ຈັກເຮັດກິນ ຈັກເຮັດບໍ່ກິນດອກ ເກັບໄວ້ກ່ອນ. ສອງດອກຈ້າ. ໄປພີ່ນ້ອງ ໄດ້ແລ້ວຈ້າ ຂວັນທຸງສອງດອກນະຈ້າ ອີເຫັດລະໂງກ ປານໂຈໂກເກເກກນະຈ້າ. ຕອນນີ້ກໍລົງກັນກັບໝູ່ພີ່ນ້ອງຈ້າ ຈະໄດ້ເຂົ້າໄປທາງໃດ ເຂົາຈະຕຸ້ຍບໍ່ເອື້ອໄປທາງໃດພີ່ນ້ອງຈ້າ ແຕ່ກໍຊິນຳກິນໄປ ໄມ່ວ່າເທີຈະຢູ່ໄຫນ ສັນຈະນຳກິນເທີໄປ ນະຈ້າເນາະ. ນີ້ຈ້າພີ່ນ້ອງຈ້າ ເຫັດອະໄລນໍ? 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 ເຫັດອະໄລເນີ້ຍທຸກຄົນ? ເຫັດອະໄລນະ? ບໍ່ຮູ້ຈ້າ ເກັບໄວ້ກ່ອນ ຈັ່ງໄປຖາມຜູ້ຊ່ຽວຊານກໍແລ້ວກັນພີ່ນ້ອງ. ຈັກເຫັດຫຍັງ ຈັກເຫັດຫຍັງ ໃຫ້ເກັບໄວ້ກ່ອນ ຈັ່ງຊິຖາມຜູ້ຊ່ຽວຊານວ່າ. ທຸກຄົນຈ້າ ເນີ້ຍ ເຫັດເຜິ້ງ ເອີຍ ຄືຊິວ່າເຖົ້າແທ້ພີ່ນ້ອງ ເຖົ້າແລ້ວ. ຈັກເຫັດຫຍັງນະພີ່ນ້ອງ ລືມຊື່ມັນແລ້ວ ເຖົ້າແລ້ວຈ້າ. ມາຫາເຫັດແຕ່ບໍ່ຮູ້ຊື່ເຫັດພີ່ນ້ອງເອີຍ ເອົາໂຕມັນຄຸ້ນເຄີຍລະແມ່ນເອົາຈ້າ. ອຸ້ຍ ລັງນົກຈ້າພີ່ນ້ອງຈ້າ ສີ່ໜ່ວຍຈ້າ. ຈັກແມ່ເພິ່ນໄປໃສ. ພໍ້ອີກແລ້ວພີ່ນ້ອງຈ້າ ເຫັດນົກຂຽນເດ້ເນາະພີ່ນ້ອງ ຊື່ມັນນະເນາະ ເຫັດອີຂະຫຍາງຂາວນີ້ ເທິງເຖົ້າເທິງບໍ່ສົດໃສຈ້າ ກໍໄດ້ຢູ່ດອກຈ້າ. ເຖົ້າ ຜູ້ ພໍ້ໝູ່ແລ້ວຈ້າ ພໍ້ໝູ່ແລ້ວຈ້າ. ທຳໄມ ເກືອບຂາດ. ກູໄດ້ກີ່ດອກຄະ? ອ້າວ ເຈົ້າພັດໄປໄດ້ໃດສະໜາມ. ໂອ້ຍ ໄດ້ເຫັດເຖົ້າແລ້ວກໍເຮີອັນຍາຍດຳ ແລ້ວກໍວ່າລະມືວ່າຕິຕຸ້ຍວ່າ ເລາະກ່ອນ. ເພິ່ນວ່າເຫັດລະໂງກບານພີ່ນ້ອງ ເຫັດລິ້ນຈື່ ເຫັດລິ້ນຈື່ຈ້າ. ເທີຈະວ່າເຫັດລະໂງກອະໄລຕົງນີ້? ມັນຢູ່ຕົງໄຫນ? ເອີ ຫາຕົ້ມຖືກເບິ່ງເອີຍ. ໂອ້ຍ ເກັບເຫັດປວກໄກ່ນ້ອຍແລ້ວພີ່ນ້ອງ. ໂອ້ຍ ໂພດໂພໝາກໂມໝາກແຕກ ໂພດວາຍົງ ຂໍອະນຸຍາດສັງຫານກ່ອນເດີພີ່ນ້ອງ. ເກັບເຫັດປວກໄກ່ນ້ອຍນີ້ຊະບໍ່ ເມືອແກງນີ້ ຫຶ ຊະບໍ່ອຶດແຕ່ເຫັດປວກໄກ່ໃຫຍ່ນີ້ ເອົາເຫັດປວກໄກ່ນ້ອຍນີ້ບໍ່ພີ່ນ້ອງ ມາແກງເນາະ. ນະຈ້າ ຫາກະຈຸ່ມໜຶ່ງ ເນີ້ຍ ເຫັດປວກໄກ່ນ້ອຍຈ້າ. ເປັນນຳກູຖືໄມ້ບໍ່? ເປັນນຳມຶງຖືໄມ້ນັ້ນແຫຼະ ມຶງບໍ່ຖືສຽມ. ອອກມາແຕ່ປ່າແລ້ວພີ່ນ້ອງເອີຍ. ອັນນີ້ຄືຂອງຜົນງານບໍ່ອາດ ພີ່ນ້ອງຈ້າ ໄດ້ສ່ຳເນີ້ຍ ໄດ້ສ່ຳເນີ້ຍຈ້າ. ຂອງຄູນ້ຳໄດ້ເທົ່າໄຫຼ່ເນີ້ຍ? ຂອງນ້ຳຈ້າ. ເອົາຕື່ມກັນນ້ຳ ເອົາເມືອແກງກິນນ້ຳໂຮກມັນ ບໍ່ໄດ້ພີ່ນ້ອງເອີຍ ມື້ນີ້ ນີ້ ໄດ້ແຄ່ນີ້ຈ້າ. ເຫັດຫອນອະໄລຍັງໄງກໍໄດ້ ນ້ຳເຢັນຄືກັນເດ້ໃນຖົງຊັ້ນນະ. ສາວເຈ້ຕຸ້ຍຍັງບໍ່ທັນໄດ້ມາເທື່ອພີ່ນ້ອງເອີຍ. ກັບເຂົ້າກັບຄຳເນາະ. ເຂົາຕັດປີກມັນ ມັນບໍ່ໄຂ່. ອັນນີ້ກໍຄືເປັດຂອງພີ່ຕ້ອມຊື້ໃຫ້ ຍັງເຫຼືອສອງຕົວຈ້າ ເປັດສາມໂຕ ເນາະ. ອອກມາແຕ່ປ່າເລີຍພີ່ນ້ອງເອີຍ ອອກມາແຕ່ປ່າເລີຍຈ້າ. ຫວ່ານກະຫວ່ານໄຮ່ດຽວນີ້ແຫຼະພີ່ນ້ອງເອີຍ ໄຮ່ກໍບໍ່ໄດ້ໃຫຍ່ດອກ ສ່ຳນີ້ຫັ້ນແຫຼະ ໄຮ່ໜຶ່ງ ຫວ່ານເອົາກໍສ່ຳນີ້ ເຫຼືອຈາກຫັ້ນກໍດຳນະຈ້າ. ໜ້າແຄມຫໍພີ່ນ້ອງຈ້າ ຫໍຈະປູຈະຕາເນາະ ບ້ານນາພວກເນ່ຍ ໜ້າຫໍຈ້າ ທີ່ມາຂອງຄຳວ່າໜ້າຫໍ ໜ້າໄຮ່ດຽວນີ້ພີ່ນ້ອງ ບໍ່ໄດ້ໃຫຍ່ດອກຈ້າ ຫວ່ານເອົາໄຮ່ດຽວນີ້ແລ້ວ ດຳຢູ່ນີ້ 3 ມື້ຈຶ່ງໄດ້ແລ້ວ. ດຳມື້ວານນີ້ກໍໄດ້ສອງໄຮ່ນະ ເຊົ້ານີ້ສາມຄົນດຳພີ່ນ້ອງ ຫາກໍໄດ້ສາມໄຮ່ບໍ ສາມໄຮ່ນີ້ ຍັງອີກໄຮ່ໜຶ່ງພີ່ນ້ອງຈ້າ ຂາດແລ້ວແລ້ວເນາະ. ອອກມາແຕ່ປ່າ ກໍບໍ່ໄດ້ເຫັດພີ່ນ້ອງເອີຍ ກັບມາດຳນາຄືເກົ່າຈ້າ ເນາະພີ່ນ້ອງ ມາຈ້າ ໄປດຳນາພີ່ນ້ອງເອີຍ ດຳນາ ສ່ວນນີ້ດຳນາຕາກແດດນະຈ້າ. ມາຈ້າພີ່ນ້ອງຈ້າ ດຳນານຳກັນພີ່ນ້ອງເອີຍ. ໄປຫາແນວປົກອັນໂທລະສັບກ່ອນເດີພີ່ນ້ອງເດີ ຢ້ານເພິ່ນເດັດສະໝໍເລຕາຍກ່ອນແຫຼະຈ້າ ອຸປະກອນຫາຢູ່ຫາກິນເນາະ. ແຂ່ງແດດນຳກັນພີ່ນ້ອງ. ເຫັນຢູ່ບໍ່ພີ່ນ້ອງ? ເປັນສະມາແດດຕາຍແທ້ບໍ່? ຈຶ່ງໄດ້ຢືນຕາກແດດພີ່ນ້ອງ. ຮ້ອນໄໝ? ຮ້ອນໄໝຈ໊ະ? ນາກໍບໍ່ມີຮອດນ້ຳຊັ້ນພີ່ນ້ອງເອີຍ ພຸ້ນ ສຸດລູກຫູລູກຕາຈ້າ ພຸ້ນ ນະຈ໊ະ. ໄປພີ່ນ້ອງຈ້າ ຊິຂໍເກັບພາບບັນຍາກາດໄວ້ພຽງສ່ຳນີ້ກໍແລ້ວກັນ ຕິດຕາມຄລິບໜ້າກໍແລ້ວກັນພີ່ນ້ອງຈ້າ. ດຳແລ້ວເຮົານີ້ກໍຊິຂຶ້ນໄປຫາພັກຜ່ອນເນາະ ສຽງນີ້ກໍຊິບໍ່ມີແລ້ວຈ້າ. ໄປແລ້ວ ສະບາຍດີເຈົ້າ.